ସିଡିଏମ୍ଓଙ୍କର ସାଙ୍ଗରେ ଆଲୋଚନା କଲୁ ଯେ 50ଟା ଡାକ୍ତରରୁ ବର୍ତ୍ତମାନ 12ଟା ଅଛନ୍। ଅତି କମ୍ରେ ଆମେ କହିଲୁ ଯେ ସର୍ଜରୀ ସ୍ପେଶାଲିଷ୍ଟ ଯେନ୍ଟା ଅତି ଜରୁରୀ ହେ, ସେଟା ଜଣେ ଦଉନ୍। ସେ କିନ୍ତୁ କହିଲେ ଯେ ମୁଇଁ ଡାଇରେକ୍ଟରଙ୍କୁ କହେମି, ଲେଖମି, ଦେଖମି, ଚେଷ୍ଟା କରମି ବୋଇଲେ ଆମେ ଦୁଇଟା ଅପସନ୍ ଦେଲୁ ଯେ ଟିଟଲାଗଡ଼ରେ ଜଣେ ଧୀରରଞ୍ଜନ ଶତପଥୀ ଅଛନ୍, ତାହାକୁ ଦଉନ୍ ହେଲେ ବୋଲିକିରି କହିଲୁ। କିନ୍ତୁ ସେ କହିଲେ ଯେ ନବୀନ ଜୈନ ନାଇଁ ଛାଡ଼ନ୍ ବୋଲିକିରି। ତ ଆମେ କହିଲୁ, ନବୀନ ଜୈନ ଯଦି ନାଇଁ ଛାଡ଼ନ୍ ବୋଇଲେ ଆମର ଇନେ କେବି ସିଂଦେଓ ଉପମୁଖ୍ୟମନ୍ତ୍ରୀ ଅଛନ୍, ତ ସେ କେନ୍ତା ଇନେକେ ନେଇ ଆନି ପାରୁଛନ୍ ବୋଲିକିରି। ସେଟା ଗୋଟେ ଅଲଗା ଆମକୁ ଗୋଟେ ବହୁତ ଖରାପ ଲାଗଲା ଯେ ଆମର ବିଧାୟକଟା ପାୱାରଫୁଲ୍ ନାଇଁ ସେ, ନବୀନ ଜୈନ ବିଧାୟକ ପାୱାରଫୁଲ୍ ବୋଲିକିରି ସେନେ ସର୍ଜରୀ ସ୍ପେଶାଲିଷ୍ଟ ରହିଛନ୍। ଖପ୍ରାଖୋଲରେ ଜଣେ ମଞ୍ଜୁ ପ୍ରଧାନ ବୋଲିକିରି କାହାକୁ ଆଉ ଜଣେ ସର୍ଜରୀ ସ୍ପେଶାଲିଷ୍ଟ ଅଛନ୍, ମାନେ କାଲିକି କେବେ ଜଏନ୍ କରବେ, ତାଙ୍କୁ ଇନେ ଦଉନ୍। ଖପ୍ରାଖୋଲରେ ତ ଜରୁରୀ ନାଇନ, କାହିଁକି ନା ସେନେ ସର୍ଜରୀର କେନ୍ତା ତ ଇଏ ନାଇନ, ସର୍ଜିକାଲ ହାଉସ୍ ତ ନାଇନ, ଇନେ ଦଉନ୍। ତ ସେ କହିଲେ ମୁଇଁ ତାହାକୁ ବୁଝାମି, ଦେଖମି, କହେମି। ତ କଥା ହଉଛେ, ପାଟନାଗଡ଼ ଏନ୍ତା କାଣା ଅସୁବିଧା ଅଛେ, କାହାର ଡରରେ, କାହିଁକି ଇନେ କେନ୍ ଡାକ୍ତରକେ ବୁଝାବାକେ ପଡ଼ୁଛେ, ଆଡମିନିଷ୍ଟ୍ରେଟିଭ ସିଡିଏମ୍ଓ କାହିଁକି ସେ ହେଲ୍ପଲେସ୍ ଫିଲ୍ କରୁଛନ୍ ଯେ ଇନେ ଜଣେକେ କମାଣ୍ଡ କରିକିରି ଇନେ ଆପଏଣ୍ଟମେଣ୍ଟ କରବାର୍ ଲାଗି? କାହିଁକି ନା ତାଙ୍କର ପାୱାର, ସେ ସ୍ୱୀକାର କଲେ ଯେ ବଲାଙ୍ଗୀର ଜିଲ୍ଲା ଭିତରେ ଯେନ୍ ଡେପୁଟେସନ୍ ଯାହାକେ ଯେନେ କି କରିପାରବେ, ସେଟା ତାଙ୍କର କେପାସିଟି ଭିତରେ ଅଛେ। କିନ୍ତୁ ସେଥିରେ ସେ ଟିକେ ଦ୍ୱିମତ ହେଇକିରି ଗୁଟେ କହିଲେ, ତେଣୁକରି ଆମେ କିଛି ଗୁଟେ କନଫର୍ମ ନେଇ ହେଲୁ। ତେଣୁକରି ଆମେ ନିଷ୍ପତ୍ତି ନେଲୁ ଯେ ଆମର ହଙ୍ଗର ଷ୍ଟ୍ରାଇକ୍ କଣ୍ଟିନ୍ୟୁ କରମୁ। ଅନ୍ୟ ଦାବି ଗୁଟେ ଯେନ୍ଟା ରହେଲା ଯେ ସୁଇପରମାନଙ୍କର ଦରମା, ଇନେ କହେଲେ କି 17 ତାରିଖରୁ ଇମାନେ ଦରମା ମାନେ ପଠେଇଦେଲେ ନ, କିନ୍ତୁ କମ୍ପାନୀ ସେଟାକେ ବସିକିରି ଧରିଛେ। ଆଉ ଇ କମ୍ପାନୀଟା ଆଜି ନାଇଁ ସେ, ପ୍ରତ୍ୟେକ ମାସ ସେନ୍ତା ଡେରି କରୁଛେ। ଅଭିରାମ ଗୁଟେ ପୁରା ଫଲ୍ଟି କମ୍ପାନୀ ହେ, ହେବିଚୁଆଲ ଅଫେଣ୍ଡର ହେ, ହେବିଚୁଆଲ ମାନେ ଇତାର ଇଟା ରହୁଛେ। ତ ଆମେ ସୁଇପର ସମସ୍ତେ କହେଲୁ ଯେ ଅଭିରାମକେ ଇନେ କ୍ୟାନସେଲ୍ କରୁନ୍, ରିଟେଣ୍ଡର କରୁନ୍, ତାର ପରଫରମାନ୍ସ ବହୁତ ଖରାପ। ଆମେ ହଉଛୁଁ ଭୂତିକରା ଲୋକ୍ ହେ, ଆମେ 2 ମାସ 3 ମାସ ଅଟକି ନାଇଁ ପାରୁଁ, କିନ୍ତୁ କାଲିଠାନୁ ସେମାନେ ସୁଇପରମାନେ ଆମର ସଫା କାମ କରବେ ଇନେ। ଆଉ ଆମର ଯଦି ଦରମା ପଡ଼ିଯିବା ଆଜି ବୋଇଲେ କରବେ, ନାଇଁ ହେଲେ ନାଇଁ କରନ୍। କିନ୍ତୁ ଇନେ ଯେକୌଣସି ପ୍ରକାରେ ଅଭିରାମକେ ଏକା ବନ୍ଦ କରବେ ଇନେ, ଅଭିରାମର ଆମ ଅଣ୍ଡରରେ ନାଇଁ କରିପାରୁ। ଦେଖୁନ୍, ପାଟନାଗଡ଼ ଗୁଟେ ସବ୍ ଡିଭିଜନାଲ ମେଡିକାଲ, ଇନେ 50ଟା ଡାକ୍ତର ରହେବାର ଜାଗାରେ ବର୍ତ୍ତମାନ ତକ୍ 12ଟା ଅଛନ୍। ତ ଇ ଅଞ୍ଚଳରେ ଯେହେତୁ 5 ଲକ୍ଷରୁ ଅଧିକା ଲୋକ ଇନେ ଟ୍ରିଟମେଣ୍ଟ ହଉଛନ୍, ତ ସରକାର ଚିନ୍ତା କରବା କଥା ଯେ ଇନେ ସର୍ଜରୀ ନିହାତି ରହେବା କଥା, ଦୁଇଟା ନିହାତି। ସରକାର ଯେହେତୁ ଶିଶୁ ମୃତ୍ୟୁ ହାର ଆରୁ ମହିଳା ମୃତ୍ୟୁ ହାରକେ କମାବାର୍ ଲାଗି ସରକାର ଯୋଜନା କରୁଛନ୍, କିନ୍ତୁ ଇନେ ଦେଖୁଛୁଁ ଯେ ନା ପେଡିଆଟ୍ରିକ୍ ସର୍ଜନ ସଫିସିଏଣ୍ଟ ରହୁଛନ୍, ନା ଯେ ଆମର ଗାଇନିକ୍ ରହୁଛନ୍। ତ ଇଟା ନିଶ୍ଚିତ ଭାବେ ସରକାର ଦୁଇ ଦୁଇଟା, ତିନି ତିନିଟା ନିହାତି ଭାବେ ସବ୍ ଡିଭିଜନାଲ ମେଡିକାଲରେ ଦେବା କଥା। ଆଜି ଦେଖୁଛୁଁ ଯେ ସର୍ଜିକାଲ ଡକ୍ଟର, ସେତେବେଲେ ବି ଆମେ ସର୍ଜରୀ ବାଲାକେ ମାଗିଥିଲୁଁ, 5 ଦିନ କି 6 ଦିନ ଆସଲା, ରହେଲା, ପଲାଲା। ଫେର୍ 3 ବର୍ଷ ପରେ ଏଟା ଆନ୍ଦୋଳନ ବସୁଛୁଁ। ଆଜି ବି ଆମେ ଦେଖୁଛୁଁ ଯେ ତାମାନେ ଆଜି ସିଡିଏମ୍ଓ ଆସିକରି କହୁଛନ୍ ଯେ ତାମାନେ ଇନେ ଡାକ୍ତର ନାଇଁନ ଆର୍ ଡାକ୍ତର ନାଇଁ ରହିପାରନ୍ ଆରୁ ନାଇଁ ମିଲିପାରେ। ତ ଇଟା ଗୁଟେ ଗଣତନ୍ତ୍ରକେ ନିହାତି ଭାବେ ହିନିସ୍ତା ଭଳିଆ ଲାଗୁଛେ ଆମକେ। ତ ଆମର ଡିମାଣ୍ଡ ରହୁଛେ, ଯେହେତୁ ଆମର ଅଞ୍ଚଳରେ ହରିଶଙ୍କର ଗୁଟେ ପର୍ଯ୍ୟଟନ କେନ୍ଦ୍ରଟେ ଅଛେ, ସବୁଦିନ ଆକ୍ସିଡେଣ୍ଟ ଫେକ୍ସିଡେଣ୍ଟ ସବୁ ହଉଛେ। ଇ ଅଞ୍ଚଳରେ ଯେତ୍କି ବି ସର୍ଜରୀ ହେବା କଥା, ତାମାନେ ସର୍ଜରୀ ଲାଗି ବଲାଙ୍ଗୀର, କିଏ ରାୟପୁର ପଲଉଛେ, କିଏ ବିଶାଖାପଟନମ ପଲଉଛେ। ତ ନିହାତି ଭାବରେ ଇନେ ଯଦି ସର୍ଜରୀ ଡକ୍ଟର ଦୁଇଟା ନାଇଁ ଦେବେ, ତ ଇ ମେଡିକାଲର ଏଡ଼େ ବଡ଼ ମେଡିକାଲଟେ କରିକି ଲାଭ କାଣା ଅଛି? ତ ନିଶ୍ଚିତ ଭାବେ ସରକାରକେ ଆମର ଦାବି ରହିଛେ ଯେ ସର୍ଜରୀ ଡକ୍ଟର ନିହାତି ଭାବେ ଦିଆଯାଉ, ଆର୍ 50ଟା ଯେନ୍ ଆମର ଡାକ୍ତର ଇନେ ରହେବାର କଥା, ଆଟଲିଷ୍ଟ 50% ଡକ୍ଟର ଇନେ ନିଯୁକ୍ତି କରାଯାଉ। ଆଉ ସମସ୍ତ ପାରା ଷ୍ଟାଫର କଥା ତ ନାଇଁ କହୁନ, ସେଟା ବି 50% ବି ନାଇଁନ। ତ ସବୁ ଫିଲ୍ଅପ୍ କରାଯାଉ, ଆଉ ମେଡିକାଲର ସବୁ ବ୍ୟବସ୍ଥା କରାଯାଉ। ନିଶ୍ଚିତ ଭାବରେ ଆମେ ନିହାତି ଭାବେ ଅନଶନ କଣ୍ଟିନ୍ୟୁ ରହେବା। ଡାଇରେକ୍ଟର ନିହାତି ଭାବେ ଆଜି ଯଦି ସେ ଚିଠି ନାଇଁ କରବେ ଯେ ଆମେ ଦିଆଗଲା ପାଟନାଗଡ଼କେ ଡକ୍ଟର ବୋଲିକିରି ବୋଲେ, ନିଶ୍ଚିତ ଭାବେ ଆମର ଅନଶନ ଜାରି ରହେବା। ଆଜକେ ଡିଙ୍ଗର ବାବୁ ଏକଲା ବସିଛନ୍, କାଲକେ ଇନେ ଆଜି ଶହ ଶହ ପିଲା ବି ଇନେ ଆମର ଅନଶନରେ ବସବେ। ଯେତେ ଦିନ ତକ୍ ଇ ମେଡିକାଲର ସବୁ ପ୍ରୋବ୍ଲେମ୍ ସଲ୍ଭ ନାଇଁ ହେଇଛେ, ସେତେ ଦିନ ତକ୍ ନାଇଁ ଉଠନ୍।